Hello viewers, I welcome you to the channel E-English Palace. In this video, we will read the Ballad of Father Gilligan. It's a religious poem in which the poet W.B. Yeats explores God's existence and His mercy on mankind. We will read this poem in Odia. Before starting this poem, do subscribe the channel, click the bell icon for more updates. Let's start with the poet's introduction. The poet William Butler Yeats, born in the year 1865, died in 1939, who is an Irish poet, dramatist, and a mystic. He was also regarded as the last romantic poet. He got Nobel Prize in 1923 for his literary achievements. He was also responsible for the revival of Irish literature. The present poem, The Ballad of Father Gilligan. The poem is written in the form of a ballad. Ballad means a narrative poem usually sung with regular short stanzas that tell a story. ଓଡ଼ିଆରେ କହିଲେ ବାଲାଡର ଅର୍ଥ ହେଉଛି ଲୋକଗୀତ, ଯାହାକି ଏକ ନ୍ୟାରେଟିଭ୍ ପୋଏମ୍ ବର୍ଣ୍ଣନାମୂଳକ କବିତା ଗାଇବା ଉଦ୍ଦେଶ୍ୟରେ ହେଇଥାଏ। କିଛି ଛୋଟ ଛୋଟ ଷ୍ଟାଞ୍ଜାକୁ ନେଇ ରେଗୁଲାର ରାଇମ୍ ପାଟର୍ନକୁ ନେଇ ଏହାକୁ କମ୍ପୋଜ୍ କରାଯାଇଥାଏ, ଯେଉଁଥିରେ କି ଗୋଟିଏ ଷ୍ଟୋରି ବି ଥାଏ, ଯାହାକୁ ପଢ଼ିଲେ ଗୋଟିଏ କାହାଣୀ ବି ଆମେ ପାଇପାରିବା। ତେଣୁ ବାଲାଡ ହେଉଛି ସେଇ ଲିଟେରାରୀ ଫର୍ମ ଯାହାକି କିଛି ଛୋଟ ଛୋଟ ଷ୍ଟାଞ୍ଜାକୁ ନେଇ କମ୍ପୋଜ୍ କରାଯାଇଥାଏ, ଗୋଟିଏ ସ୍ପେସିଫିକ୍ ରାଇମ୍ ପାଟର୍ନକୁ ନେଇ, ଯେଉଁଥିରେ କି ଗୋଟିଏ କାହାଣୀ ରହିଥାଏ ଆଉ ତାହା ଗାଇବା ଉଦ୍ଦେଶ୍ୟରେ କମ୍ପୋଜ୍ କରାଯାଇଥାଏ। ଏ ଯେଉଁ ପ୍ରେଜେଣ୍ଟ ପୋଏମ୍ଟି ଅଛି, ଦ ବାଲାଡ ଅଫ୍ ଫାଦର ଗିଲିଗାନ, ଏହି ପୋଏମ୍ ମାଧ୍ୟମରେ ପୋଏଟ୍ ଗୋଟିଏ ରିଲିଜିୟସ୍ କଣ୍ଟେଣ୍ଟକୁ ନେଇ ପୋଏମ୍ଟିକୁ ଅତି ସୁନ୍ଦର ଭାବରେ ପ୍ରେଜେଣ୍ଟ କରିଛନ୍ତି। ଏହାର ଷ୍ଟୋରିରେ ଆମେ ଦେଖିବା ଜଣେ ପ୍ରିଏଷ୍ଟ, ଯାହାଙ୍କର ନାଁ ହେଉଛି ପିଟର ଗିଲିଗାନ। ସେ ଜଣେ ଚର୍ଚ୍ଚର ଫାଦର। ସେ ଫିଜିକାଲି ଓ ଇମୋସନାଲି ଯେତେବେଳେ ଏକ୍ସଜଷ୍ଟେଡ୍ ହେଇଯାଇଛନ୍ତି, ଟାୟାର୍ଡ଼ ହେଇଯାଇଛନ୍ତି, ସେ ରେଷ୍ଟ ନେବା ପାଇଁ ଇଚ୍ଛା ପ୍ରକାଶ କରିଛନ୍ତି। ତାପରେ ପରେ ଡିପ୍ ସ୍ଲମ୍ବର, ଗାଢ଼ ନିଦରେ ସେ ଶୋଇପଡ଼ିଛନ୍ତି। ନିଜର ଦାୟିତ୍ୱବୋଧକୁ ଫିଲ୍ କରୁଛନ୍ତି ଯେତେବେଳେ ସେ ନିଦରୁ ଉଠୁଛନ୍ତି। ସକାଳ ହେଇଯାଇଛି, ନିଦରୁ ସେ ଉଠି ଦେଖୁଛନ୍ତି କି ରିଅଲାଇଜ୍ କରୁଛନ୍ତି କି ତାଙ୍କର ଦାୟିତ୍ୱବୋଧ ସେ ଠିକ୍ସେ କମ୍ପ୍ଲିଟ୍ କରିନାହାନ୍ତି। ତେଣୁ ସେ ଭାଙ୍ଗି ପଡ଼ିଛନ୍ତି। ପରେ ପରେ ସେ ଫିଲ୍ କରୁଛନ୍ତି କି ତାଙ୍କର ଅନୁପସ୍ଥିତିରେ ଯେତେବେଳେ କି ସେ ଗାଢ଼ ନିଦରେ ଶୋଇଯାଇଥିଲେ, ସେତେବେଳେ ତାଙ୍କୁ ହେଲ୍ପ କରିବା ପାଇଁ କେହି ଜଣେ ତାଙ୍କ ଛଦ୍ମବେଶରେ ଆସି ତାଙ୍କର ସେ କାର୍ଯ୍ୟଟିକୁ ସମ୍ପାଦନ କରିଦେଇ ସାରିଛନ୍ତି। ଯେତେବେଳେ ସେ ପିଟର ଗିଲିଗାନ ଏହା ଜାଣିବାକୁ ପାଇଲେ, ତାଙ୍କର ମନୋଭାବ ଦ୍ୱିଗୁଣିତ ହୋଇଗଲା ସେଇ ଡିଭାଇନ୍ ପ୍ରେଜେନ୍ସର ନଲେଜ୍ ପାଇ। ଯେତେବେଳେ ସେ ଜାଣିବା ପାଇଁ ପାଇଲେ କି କେହି ଜଣେ ଡିଭାଇନ୍ ଆଞ୍ଜେଲ ଆସି ତାଙ୍କର କାର୍ଯ୍ୟଟିକୁ ବୋଧହୁଏ ସମ୍ପାଦନ କରିଦେଇଛନ୍ତି, ତେଣୁ ଏହା ଶୁଣି ସେ ଅତି ଖୁସି ହେଇଥିଲେ। ଯଦି ଆମେ କହୁଛେ କି କେହି କାହାକୁ ସହଯୋଗର ମନୋବୃତ୍ତି ଯଦି ରଖିଥାଏ ଆଉ ସେ ସେଇ ସହଯୋଗର ପ୍ରବୃତ୍ତିରେ ଥାଇ ଯେତେବେଳେ ସେ ଟାୟାର୍ଡ଼ ଫିଲ୍ କରୁଛି, କୌଣସି ବି ଅସୁବିଧା ଫିଲ୍ କରୁଛି, ସେତେବେଳେ ଭଗବାନଙ୍କର ଉପସ୍ଥିତି ଫିଲ୍ ହେଇଥାଏ। ସେଠାରେ ନିଜେ ଗଡ୍ ପ୍ରେଜେଣ୍ଟ ରହି ସେ କାର୍ଯ୍ୟଟିକୁ ସମ୍ପାଦନ କରିଥାନ୍ତି। ତ ଏହାଦ୍ୱାରା ଆମେ ଗଡ୍ସ ଲଭ୍ ଆଣ୍ଡ କାଇଣ୍ଡନେସ୍ ଅନ୍ ମ୍ୟାନକାଇଣ୍ଡକୁ ଆମେ ଜାଣିପାରୁଛେ। So without delay, let's read the poem. Stanza 1. The old priest Peter Gilligan was weary night and day, for half his folk were in their beds or under green swords lay. Stanza 1 रे poet आमको किसी difficult words ଦେଇଛନ୍ତି। weary means tired, flock means a number of people ଯେଉଁମାନେ କି ତାଙ୍କ ଅଣ୍ଡରରେ, ଯେମିତିକି ଆମେ କହିବା ଓଡ଼ିଆରେ ଯଜମାନ, କୌଣସି ପ୍ରିଏଷ୍ଟଙ୍କ ଅଣ୍ଡରରେ ଯେଉଁ ସବୁ ଲୋକମାନେ ଥାଆନ୍ତି। ସର୍ସ କହିଲେ ଘାସର ଗୋଟିଏ ସ୍ତର ବା ଘାସ ଚକା। ସୋ ଲେଟ୍ସ ଅଣ୍ଡରଷ୍ଟାଣ୍ଡ ଦ ଓଲ୍ଡ ପ୍ରିଏଷ୍ଟ ପିଟର ଗିଲିଗନ୍
आमे जानिछे प्रिएस्ट जणे थिले जांकर ना हेउछि पीटर गिलिगन। से वृद्ध लोक जणे थिले। वाज वेरी नाइट एंड डे, सारा राति सारा दिन परिश्रम करी निजर कर्तव्य संपादन करी से वेरी माने टायर्ड ही पड़िथिले, क्लांत ही पड़िथिले। फॉर हाफ हिज फॉक वेर इन देयर बेड्स, तांकर जो सबू लोक माने थिले तांकर जजमान कहले अत्युक्ति हेब नाही। सेई भितरु अधा लोक गुड़े सर्जाशायी अछंती, आउ गुड़े अंडर ग्रीन शॉर्ट्स ले गुड़े कवर नहीं सारे। ग्रीन शॉर्ट्स ले माने से सबुज घासर आस्तरण तले रहीगले, ता माने से माने डेथ ऑलरेडी डाइड, से माने मृत्युवरण कर सारे। ताले यूनिट 1 रे सॉरी स्टांजा 1 रे पोएट कहउछंती कि पीटर गिलिगन जे कि प्रिएस्ट अछंती से जने वृद्ध मनीष निजर कर्तव्य संपादन करी से टायर्ड हो जाइथिले। पर परे आमको आउ टिके इनफॉरमेशन पोएट देउछंती कि तांकर जो सबू लोक माने थिले सेमानक भितरु अधा लोक गुड़े सर्जाशायी अछंती माने पीड़ित अछंती, आउ गुड़े मृत्युवरण कर सारे, जो माने कि कवर नहीं सारे। कम टू नेक्स्ट स्टैंजा, स्टैंजा 2। Once while he nodded on a chair at the moth hour of eve, another poor man sent for him and he began to grieve. एठी डिफिकल्ट वर्ड कौन अच्छी? नडेड। नडेड माने होची टू ग्रेजुअली फॉल asleep, धीरे धीरे सोई आसीबा। मथ आवर कहले माछी अंधार जेतेबेले पोको उड़ंती। ग्रेव होची अभियोग बा कंप्लेन। चलो बुझी नबा। Once while he nodded on a chair, जेतेबेले से तांकर चेयर रे विश्राम नौथिले, जस्ट विश्राम जेतेबेले से टायर्ड हो जाइछंती विश्राम नवा पई बसिछंती, धीरे धीरे तांकर आखि पड़ी जाउछि से निद आड़कू आगे जाउछंती, ता माने जस्ट रेस्टिंग आवर एट द मथ आवर ऑफ एव। ताले सेतेबेले की समय थिला ना से समय होछि माछी अंधार समय, जस्ट इवनिंग टाइम। से समय रे हमरो पीटर गिलिगन जे प्रिएस्ट थिले से विश्राम नौछंती। अनदर पुअर मैन सेंट फॉर हिम एंड ही बिगन टू ग्रेव। से समय रे जणे गरीब लोक इनोसेंट लोक जणे तांको पाखु आसीछि आउ कहिछि। कोन कहिछि कि तांकर आवश्यकता अछि केही जणे मृत्युवरण करबाको अछि, काहेकि ना ख्रिस्टियानिटी रे कोनोसी भी लोक बिफोर डेथ मृत्यु पूर्वरु कन्फेशन करिथाए। तेणु जड़े प्रिएस्ट बा फादर आवश्यकता रही। तांकर जे प्रिएस्ट पीटर गिलिगन कर आवश्यकता से लोक पाखरे रही। तेणु पीटर गिलिगन मस्ट बी देयर फॉर हिज कन्फेशन। तो स्टैंजा 2 रे आमे जानिया पई पाइले पीटर गिलिगन रेस्ट नवा पई जाउछंती। सेही समय रे जणे लोक तांको पाखे आसी उपस्थित अछि। से कहूचे कि पीटर गिलिगन से लोक पाखकु जे कि मरिबार सेजरे पड़िछि ता पाखकु जाई कन्फेशन नबार अछि। देन कम टू स्टैंजा 3। I have no rest, no joy, nor peace, for people die and die. And after cried he, God forgive, my body spake, not I. एट डिफिकल्ट वर्ड्स हेउछि स्पेक। स्पेक होछि ओल्ड यूज कहार ना स्पीक रो सिंपल पास्ट फॉर्म ऑफ स्पीक। माय बॉडी स्पेक ता माने मो शरीर कहला कि एहा क्लांत। देखि नबा स्टांजा 3 कोन कहउछि आई हैव नो रेस्ट नॉर जॉय नॉर पीस। जेहेतु से टायर्ड हो जाइतिले क्लांत हो पड़ितिले तेणु से कहउछन्ते कि आई हैव नो रेस्ट नॉर जॉय नॉर पीस। मोर कौनसी विश्राम ही नहीं, जीवन रे कौनसी खुशी नहीं, शांति नहीं। फॉर पीपल डाई एंड डाई, लोक माने अनवरत भाव में मरी चलुछन्ति। एंड आफ्टर क्राइड ही, एई भली भाव से निजर कथा को कहि सारिया परे से कहउछन्ति कि हे भगवान मते क्षमा कर। माय बॉडी स्पेक नॉट आई, मोर शरीर एठी क्लांत हो पड़ी ना कि मो। ता माने जदियो से वृद्ध लोक वृद्ध होइथिबार तांका शरीर थकी पड़ुछि, क्लांत हो पड़ुछि, सेथिपई विश्राम तो दरकार। किंतु मानसिक स्तर रु कहिले ही इज रियली अ ड्यूटी ओरिएंटेड पर्सन। से जणे दायित्ववान मनीष, जणे हृदयवान मनीष, जेहेतु निज काम को अति
ସୁଚାରୁ ରୂପରେ ସେ ସମ୍ପାଦନ କରିପାରୁଥିଲେ, କିନ୍ତୁ ତାଙ୍କର ବୟସ, ତାଙ୍କର ଫିଜିକାଲ କଣ୍ଡିସନ କେବେ ବି ପରମିଟ୍ କରେନା କି ତୁମେ ତୁମର କାର୍ଯ୍ୟକୁ ଅନବରତ ଭାବେ କରିଚାଲ। କିନ୍ତୁ ଅପରପକ୍ଷରେ ଲୋକମାନେ କଣ୍ଟିନ୍ୟୁଅସଲି ମରି ଚାଲୁଛନ୍ତି, ସେଥିପାଇଁ ତାଙ୍କୁ ବହୁତ ପରିଶ୍ରମ ପଡ଼ୁଛି, ସେ ରେଷ୍ଟ ଟିକେ ନେଇଯାଇ ପାରୁନାହାନ୍ତି। ତେଣୁ ଜୀବନରେ କୌଣସି ଶାନ୍ତି ବା ଆନନ୍ଦ ରହୁନି, ବିଶ୍ରାମଟେ ଟିକେ ସେ ନେଇପାରୁନାହାନ୍ତି। ତେଣୁ ଭଗବାନଙ୍କୁ ସବିନୟ ହେଇ ସେ ପ୍ରାର୍ଥନା କରୁଛନ୍ତି କି ହେ ଭଗବାନ, ମୋତେ କ୍ଷମା କର, ଏଠାରେ ମୁଁ ଠିକ୍ ଅଛି, ମୋର ବଡି ମୋତେ ପରମିଟ୍ କରୁନି ଏସବୁ କାର୍ଯ୍ୟକୁ କରିବା ପାଇଁ, ତେଣୁ ମୋତେ ରେଷ୍ଟ ଦରକାର। Come to stanza 4. He knelt and leaning on the chair, he prayed and fell asleep, and the moth hour went from the fields, and stars began to peep. ଏଠି ପୋଏଟ୍ କହୁଛନ୍ତି କି ଡିଫିକଲ୍ଟ ୱାର୍ଡସ୍ ନେଲ୍ଟ, ଲିନିଂ, ପିପ୍। ଆଚ୍ଛା ଦେଖିନେବା। ହି ନେଲ୍ଟ, ସେ ଆଣ୍ଠୁ ଭାଙ୍ଗି ବସି ପଡ଼ୁଛନ୍ତି, ଆଣ୍ଡ ଲିନିଂ ଅନ୍ ଦ ଚେୟାର, ସେ ଚେୟାରରେ ଆଉଜିକି ଆଣ୍ଠୁ ଭାଙ୍ଗି ବସି ପଡ଼ିଲେ। ହି ପ୍ରେଡ୍, ଆଉ ପ୍ରାର୍ଥନା କଲେ। ଆଣ୍ଡ ଫେଲ୍ ଆସ୍ଲିପ୍, ତାପରେ ପରେ ଶୋଇଗଲେ। ଜାଣିପାରିଲେନି କେତେବେଳେ ତାଙ୍କୁ ନିଦ ବଶ କରିନେଲା। ଆଣ୍ଡ ଦ ମଥ୍ ଆୱାର ୱେଣ୍ଟ ଫ୍ରମ୍ ଦି ଫିଲ୍ଡସ୍, ତାପରେ ପରେ ସନ୍ଧ୍ୟା ସମୟ ଦୂରେଇ ଗଲା। ସେ ଯେଉଁ ମାଛି ଗୁଣୁ ଗୁଣୁ ଅନ୍ଧାର, ସେ ଅନ୍ଧାର ଗଡ଼ିଯାଇ ରାତ୍ରି ପଳେଇ ଆସିଲା। ଆଣ୍ଡ ଷ୍ଟାର୍ସ ବିଗାନ୍ ଟୁ ପିପ୍, ତାପରେ ଆକାଶରେ ତାରାମାନେ ଦେଖାଗଲେ। ସେମାନେ ଯେମିତି ଆଖି ମିଟି ମିଟି କରି ଚାହିଁଲା ପରି ଚାହିଁ ରହିଥିଲା ଭଳି ମନେ ହେଲା। ତେଣୁ ଧୀରେ ଧୀରେ ଅନ୍ଧାର ସମୟ ଗଡ଼ି ରାତ୍ରି ଚାଲି ଆସିଛି। ଆମର ଫାଦର ପିଟର ଗିଲିଗନ୍ ସେ ନିଦରେ ଶୋଇଯାଇଛନ୍ତି। Come to stanza 5. They slowly into millions grew, and leaves shook in the wind, and God covered the world with his shade, and whispered to mankind. ଏଠି ଡିଫିକଲ୍ଟ ୱାର୍ଡସ୍ ହେଲା ସୁକ୍, ଯାହାକି ପାଷ୍ଟ ଫର୍ମ ଅଫ୍ ସେକ୍, ଦୋହଲିବା ବା ହଲିବା। ସେଡ୍ କହିଲେ ଛାଇ, ଏଠି ହେଉଛି ଅନ୍ଧାର। ହ୍ୱିସ୍ପର୍ଡ ହେଉଛି ଧୀରେ ଧୀରେ କହିବା। ତାହେଲେ ବୁଝି ନେବା ଚାଲ। ଦେ ସ୍ଲୋଲି ଇଣ୍ଟୁ ମିଲିୟନ୍ସ ଗ୍ରିଉ, ଦେ କହିଲେ ଷ୍ଟାର୍ସ, ତାହେଲେ ଧୀରେ ଧୀରେ ଆକାଶରେ ତାରାଗୁଡ଼ିକ ବହୁତ ସଂଖ୍ୟାରେ ବଢ଼ି ଚାଲିଲେ, ଭିଜିବୁଲ୍ ହେଲେ, ଦେଖାଗଲେ। ସେମାନେ ସେ ରାତ୍ରିର ଅନ୍ଧକାରରେ ମିଟି ମିଟି କରି ଚାହୁଁଥିଲେ। ଆଣ୍ଡ ଲିଭ୍ସ ସୁକ୍ ଇନ୍ ଦ ୱିଣ୍ଡ, ପବନର ଗତିରେ ଗଛର ପତ୍ରଗୁଡ଼ିକ ମଧ୍ୟ ହଲୁଥିଲେ। ଆଣ୍ଡ ଗଡ୍ କଭର୍ଡ ଦ ୱିଣ୍ଡ ୱିଥ୍ ହି ସେଡ୍, ସତେ ଯେମିତି ମନେ ହେଉଥିଲା ଭଗବାନ ଏ ସାରା ଦୁନିଆକୁ ଅନ୍ଧାରରେ ଢାଙ୍କି ରଖିଥିଲେ। ଆଣ୍ଡ ହ୍ୱିସ୍ପର୍ଡ ଟୁ ମ୍ୟାନକାଇଣ୍ଡ, ଆଉ ସେଇ ଛାଇ ଅନ୍ଧାରରେ ବୋଧହୁଏ ଏଇ ମଣିଷ ସମାଜକୁ, ଏଇ ମାନବ ଜାତିକୁ ଚୁପ୍ ଚୁପ୍ କି କିଛି କହୁଥିଲେ। ବୋଧହୁଏ ସେ କିଛି କହୁଥିଲେ ଏଇ ମଣିଷ ସମାଜକୁ ରାତ୍ରିର ଘନ ଅନ୍ଧକାରରେ, ଯେତେବେଳେ ତାରାମାନେ ବହୁତ ସଂଖ୍ୟାରେ ଦେଖାଗଲେ। ଗଛରୁ ପତ୍ର, ପବନର ସେଇ ମୃଦୁ ସ୍ପର୍ଶ ପାଇ ଗଛର ପତ୍ର ହଲି ଯାଉଥିଲା। ସେହି ସମୟରେ ଭଗବାନ ବୋଧହୁଏ ଏଇ ମାନବ ସମାଜକୁ, ମାନବ ଜାତିକୁ କିଛି ଚୁପି ଚୁପି କହୁଥିଲେ। Come to stanza 6. Upon the time of sparrow chirp, when the moths came once more, the old priest Peter Gilligan stood upright on the floor. Moths କହିଲେ insects, upright କହିଲେ ସିଧା, straight. Let's understand. Upon the time of sparrow chirp, when the moths came once more, ତାମାନେ ଏବେ ରାତ୍ରି ପଳେଇ ଯାଇଛି, ସକାଳ ବେଳା ଆସି ପହଞ୍ଚିଛି। ଇଟ୍ସ ଡନ୍ ଟାଇମ୍, ପ୍ରତ୍ୟୁଷ ଟାଇମ୍। ଅପନ୍ ଦି ଟାଇମ୍ ଅଫ୍ ସ୍ପାରୋ ଚିର୍ପ, ସେତେବେଳେ ସ୍ପାରୋ ମାନେ ଆସି ଚିର୍ପିଂ କରୁଛନ୍ତି, ଘରଚଟିଆ ଚଢ଼େଇ ଆସି ଚିର୍ପିଂ କରୁଛି। ହ୍ୱେନ୍ ଦ ମଥ୍ସ କେମ୍ ୱାନ୍ସ ମୋର୍, ଆଉ ମଧ୍ୟ ଏଇ ସକାଳ ସମୟରେ କିଛି ଇନସେକ୍ଟ ବା ମଥ୍ ଆସିଛନ୍ତି, ଯେମିତିକି ସନ୍ଧ୍ୟା ସମୟରେ ଆସିଥିଲେ। ଦ ଓଲ୍ଡ ପ୍ରିଏଷ୍ଟ ପିଟର ଗିଲିଗନ୍, ଠିକ୍ ସେହି ସମୟରେ ଆମର ଓଲ୍ଡ ପ୍ରିଏଷ୍ଟ ପିଟର ଗିଲିଗନ୍ ଷ୍ଟୁଡ୍ ଅପରାଇଟ୍ ଅନ୍ ଦ ଫ୍ଲୋର୍, ସେ ନିଦରୁ ଭାଙ୍ଗିଛନ୍ତି, ନିଦ ଭାଙ୍ଗି ଉଠିଛନ୍ତି, ପୁରା ସିଧା ଉଠି ଚଟାଣ ଉପରେ ଠିଆ ହେଇଛନ୍ତି। Come to stanza 7. Marvon, Marvon, the man has died while I slept on the chair. He roused his horse
out of its sleep and rode with little care. ମାର୍ଭନ୍ କହିଲେ ଆଲାସ୍ ହାୟ, ଏହା ଏକ ଇଣ୍ଟ୍ରୋଜେକ୍ସନ୍। ସେ କହୁଛନ୍ତି କି ଆଲାସ୍ ହାୟ, ଦ ମ୍ୟାନ୍ ହାଜ୍ ଡାଏଡ୍, ସେ ଲୋକ ଚାଲିଗଲା। ଯେଉଁ ଲୋକ ପାଇଁ କେହି ଜଣେ ଆସି ତାଙ୍କୁ ନିବେଦନ କରିଥିଲା କି ପ୍ରିଏଷ୍ଟ ତୁମର ଆବଶ୍ୟକତା ଅଛି, ତୁମେ ଯାଅ, ସେ ଲୋକ କନଫେସନ୍ ଦେବାର ଅଛି। ହ୍ୱାଇଲ୍ ଆଇ ସ୍ଲେପ୍ଟ ଅନ୍ ଦ ଚେୟାର, ଯେତେବେଳେ କି ମୁଁ ମୋର ଚେୟାରରେ ଶୋଇ ଯାଇଥିଲି, ବୋଧହୁଏ ସେ ଲୋକ ଚାଲିଗଲା, ତାମାନେ ସେ ମୃତ୍ୟୁବରଣ କଲା। କାହିଁକି ନା କନଫେସନ୍ ନ କରି ସେ ମୃତ୍ୟୁବରଣ କରିଛି, ଏହା ପାଇଁ ଦାୟୀ ନିଜେ ପିଟର ଗିଲିଗାନ୍। ସେ କୌଣସି ଜଣେ ବ୍ୟକ୍ତିଙ୍କୁ ପଠାଇଥିଲେ, ବଟ୍ ପିଟର ଗିଲିଗାନ୍ ଯାଇନଥିଲେ, ଯେହେତୁ ସେ ଟାୟାର୍ଡ଼ ଥିଲେ, ଚେୟାରରେ ବିଶ୍ରାମ ନେଉ ନେଉ ଶୋଇ ଯାଇଥିଲେ, ତେଣୁ ସେ ନିଜକୁ ଦାୟୀ ଫିଲ୍ କରୁଛନ୍ତି। ଆଉ ସଡନ୍ଲି ସାଙ୍ଗେ ସାଙ୍ଗେ ହି ରାଉଜ୍ଡ ହିଜ୍ ହର୍ସ, ସେ ତାଙ୍କର ହର୍ସକୁ ଜାଗ୍ରତ କରିଛନ୍ତି। ଆଉଟ୍ ଅଫ୍ ଇଟ୍ସ ସ୍ଲିପ୍, ଯେତେବେଳେ କି ସେ ଶୋଇଥିଲା, ତାର ନିଦରୁ ତାକୁ ଉଠେଇଛନ୍ତି। ଆଣ୍ଡ ରୋଡ୍ ୱିଥ୍ ଲିଟିଲ୍ କେୟାର, ଆଉ ସେ ଘୋଡ଼ା ଚଢ଼ି ଯାଇଛନ୍ତି ସେ ଲୋକର ଘରକୁ। ରୋଡ୍ ହେଉଛି ରାଇଡ୍ର ପାଷ୍ଟ ଫର୍ମ। ସେ ଘୋଡ଼ା ଚଢ଼ି ସେ ଲୋକ ଘର ଆଡ଼କୁ ମୁହାଁଇଲେ, ଆଗକୁ ଆଗକୁ ଚାଲିଲେ। କମ୍ ଟୁ ଷ୍ଟାଞ୍ଜା 8. He rode now as he never rode, by rocky lane and fen. The sick man's wife opened the door. Father, you come again? ଫେନ୍ କହିଲେ ସନ୍ତସନ୍ତିଆ ଆର୍ଦ୍ର ଭୂମି। ହି ରୋଡ୍ ନାଉ ଆଜ୍ ହି ନେଭର୍ ରୋଡ୍, ଏଠି ପୋଏଟ୍ କହୁଛନ୍ତି କି ପିଟର ଗିଲିଗାନ୍ ଏମିତି ତ ସେ ନିଜକୁ ଦାୟୀ ମନେ କରୁଥିଲେ। ସେ ଘୋଡ଼ା ଚଢ଼ି ଗଲେ ଯେମିତିକି ସେ କେବେ ବି ଘୋଡ଼ା ଚଢ଼ି ନାହାନ୍ତି, ତା ମାନେ ବହୁ ଦ୍ରୁତ ଗତିରେ ସେ ଯାଇଥିଲେ। ବାଇ ରକି ଲେନ୍ ଆଣ୍ଡ ଫେନ୍, ସେ ରୋଡ୍ ଯଦିଓ ପଥୁରିଆ ଥିଲା, ସନ୍ତସନ୍ତିଆ ଥିଲା। ଦ ସିକ୍ ମ୍ୟାନ୍ସ ୱାଇଫ୍ ଓପନ୍ଡ ଦ ଡୋର୍, ଯାଇ ସେ ପହଞ୍ଚିଗଲେ ଯେତେବେଳେ ସେ ଡୋର୍ ନକ୍ କରୁଛନ୍ତି। ଦ ସିକ୍ ମ୍ୟାନ୍ସ ୱାଇଫ୍, ସେଇ ପୀଡ଼ିତ ଲୋକର ସ୍ତ୍ରୀ ଡୋର୍କୁ ଖୋଲିଲେ, ଆଉ କହୁଛନ୍ତି ସେ ଫାଦର। ପିଟର ଗିଲିଗାନ୍କୁ ଆଡ୍ରେସ୍ କରି କହୁଛନ୍ତି ଫାଦର ୟୁ କମ୍ ଏଗେନ୍, କ'ଣ ଆପଣ ଆଉ ଥରେ ଆସିଲେ? ତ ଏଠି ପିଟର ଗିଲିଗାନ୍ ଯେଉଁଭଳି ଭାବରେ ତାଙ୍କର ହର୍ସ ରାଇଡ଼ିଂ କରିଛନ୍ତି, ସେ କେବେ ବି ସେମିତି କରିନଥିଲେ। ବହୁତ ଜଲ୍ଦିରେ ଯାଇ ସେଇ ରକି ଲେନ୍ ଆଣ୍ଡ ଫେନ୍, ପଥୁରିଆ ରାସ୍ତା ଆଉ ସନ୍ତସନ୍ତିଆ ଆର୍ଦ୍ର ଭୂମିକୁ ପାର କରି ଯାଇ ସେଇ ପୀଡ଼ିତ ଲୋକର ଦ୍ୱାର ସମ୍ମୁଖରେ ଉପସ୍ଥିତ ହୋଇ ଯେତେବେଳେ ନକ୍ କରୁଛନ୍ତି ଡୋର୍କୁ, ସେଇ ପୀଡ଼ିତ ଲୋକର ସ୍ତ୍ରୀ ଡୋର୍ ଓପନ୍ କରିଛନ୍ତି ଆଉ କହିଲେ କି ଫାଦର ତୁମେ ଆଉ ଥରେ ଆସିଗଲ। Come to stanza 9. And is the poor man dead? He cried. He died an hour ago. The old priest Peter Gilligan in grief swayed to and fro. He cried. ଏଠି ପିଟର ଗିଲିଗାନ୍ କହୁଛନ୍ତି and is the man died? କ'ଣ ସେ ଲୋକ ଚାଲିଗଲା? କ'ଣ ସେ ଲୋକ ମରିଗଲା? He died an hour ago. ଏଠି ଆନ୍ସରରେ ସେ ଲେଡି ଜଣକ କହୁଛନ୍ତି ସେ ଗୋଟିଏ ଘଣ୍ଟା ପୂର୍ବରୁ ହିଁ ଚାଲିଗଲେ। ଦ ଓଲ୍ଡ ପ୍ରିଏଷ୍ଟ ପିଟର ଗିଲିଗାନ୍ ଇନ୍ ଗ୍ରିଫ୍ ସ୍ୱେଡ୍ ଟୁ ଆଣ୍ଡ ଫ୍ରୋ, ଏହା ଶୁଣି ପିଟର ଗିଲିଗାନ୍ ଭାଙ୍ଗି ପଡ଼ିଛନ୍ତି, ଦୁଃଖରେ ଭାଙ୍ଗି ପଡ଼ିଛନ୍ତି, ଆଉ ଏପଟ ସେପଟ ମୋମେଣ୍ଟ କରୁଛନ୍ତି। ସେ ଦୁଃଖରେ ଏପଟ ସେପଟ ମୋମେଣ୍ଟ କରୁଛନ୍ତି, ଏପଟ ସେପଟ ଯାଉଛନ୍ତି ଆସୁଛନ୍ତି। ସେ ଭାଙ୍ଗି ପଡ଼ିଛନ୍ତି ଦୁଃଖରେ, କାହିଁକିନା ସେ ତାଙ୍କର କର୍ତ୍ତବ୍ୟ ଉଚିତ ରୂପେ ସମ୍ପାଦନ କରିପାରିନଥିଲେ। Come to stanza 10. When you were gone, he turned and died, as merry as a bird. The old priest Peter Gilligan, he knelt him at that word. Mary କହିଲେ ଖୁସି। When you were gone, he turned and died. ଯେତେବେଳେ ତୁମେ ଚାଲିଗଲ, ସେ ଟିକିଏ ମୋଡ଼ ନେଲେ, ତାପରେ ପରେ ଚାଲିଗଲେ, ମରିଗଲେ। As merry as a bird, ଯେମିତି ଗୋଟିଏ ଛୋଟ ପକ୍ଷୀ ଅତି ଖୁସିରେ ତାର ଡେଥ୍ ସମୟରେ କର ଲେଉଟି ଦେଇଥାଏ, ମୃତ୍ୟୁବରଣ କରିଥାଏ, ସେଇଭଳି ଭାବରେ ସେ ତୁମେ ଚାଲିଗଲା ପରେ ତାଙ୍କର କର ଲେଉଟେଇଲେ ଆଉ ମରିଗଲେ। ଦ ଓଲ୍ଡ ପ୍ରିଏଷ୍ଟ ପିଟର ଗିଲିଗାନ୍ ହି ନେଲ୍ଟ ହିମ୍ ଆଟ୍ ଦ୍ୟାଟ୍ ୱାର୍ଡ, ଏହା ଶୁଣିକରି ସେ ଆଣ୍ଠୁ ଭାଙ୍ଗି ବସି ପଡ଼ିଲେ। ହେ ଗଡ୍, ଏ କେମିତି ସମ୍ଭବ? ସେ ସମୟରେ ତ ପିଟର ଗିଲିଗାନ୍ ନିଜେ ଅନୁପସ୍ଥିତ ଥିଲେ, ସେ ନିଦ୍ରାଗତ ଥିଲେ, ତେଣୁ କିଏ ଆସି ସେ ସମୟରେ ଉପସ୍ଥିତ ହୋଇଗଲା? ତେଣୁ ସେ ବସି ପଡ଼ିଲେ ଆଉ କିଛି ବୋଧହୁଏ ରିଅଲାଇଜ୍ କଲେ
कौन कले आमे देखिबा नेक्स्ट स्टांजा रे कम टू स्टांजा 11 he who hath made the night of stars for souls who tire and bleed sent one of his great angels down to help me in my need एटी पोएट कहउछंती he who hath made the night of stars से कहले एटी आउ के नुए रेफरेंस टू गॉड से who hath made the night of stars जे कि ए तारा मानकर रात्रि को तैयारी करिसंदी हाथ कहले हाज एहा ओल्ड यूज फॉर सोल्स हु टायर एंड ब्लीड कहले क्लांत और अवसन्न जो माने बा जो आत्मा गुड़िक जो मनीष माने क्लांत और अवसन्न हो जाइथांती सेंट वन ऑफ हिज ग्रेट एंजल्स डाउन तांकर बोधुए से महान एंजल को देवदूत को बोधुए ए धरापृष्ठ को पठई थिले टू हेल्प मी इन माय नीड मोर आवश्यकतारे मोते सहाय्य करिया पई एठी से भगवान को पाखरे कृतज्ञ रही प्रशंसा ढालुछंती कहउछंती सेई भगवान जे कि सेई गॉड जे कि सारा दुनिया को तैयारी करिसंती एई रात्रि को तैयारी करिसंती जेउथरे कि तारा माने मिटिमिटि करी चाहुछंती सेई भगवान फॉर सोल्स हु टायर एंड ब्लीड बोध हुए जेउ माने अन्य मानकर दुखरे सहभागी होइथांती अन्य को सहाय्य सहयोग करुथांती जे कि एई कार्य करी क्लांत अवसर होई पड़िछंती बोध हुए से मानकु सहाय्य करिया पई पर्टिकुलरली एटी पीटर गिलिगन को सहाय्य करिया पई तांकर केही जणे महान देवदूत को बोध हुए धरापृष्ठ को पठैथिले तांकु तांकर आवश्यकता रे सहाय्य करिया पई कम टू स्टांजा 12 he who is wrapped in purple robes with the planets in his care had pity on the least of things asleep upon a chair से who is wrapped in purple robes जे कि पर्पल कलर ड्रेस को विभूषित होइछंती एठी पुणी से व्याख्या करी कहउछंती कि ही से हु इज wrapped in purple robes कहले ड्रेस बा पोशाक तेणु पर्पल कहले नील लोहित वर्णर पोशाक जे परिधान करिछंती विथ प्लैनेट्स इन हिज केयर जहाँ अंडर टोटल सिस्टम चलुची प्लैनेट्स ग्रह उपग्रह ए समस्ते तांको अंडर रे अछंती तांको निर्देश क्रमे गति करुछंती हार्ड पिटी ऑन द लिस्ट ऑफ थिंग्स अति क्षुद्राति क्षुद्र वस्तु उपरे तांकर दया करुणा रही थाए आस्लीप अपॉन ए चेयर आउ जेतेबेले कि निजे पीटर गिलिगन निद्रागत थिले सेही समय भगवानकर अपार कृपा तांको उपरे ढाली हेइथिला तांकर छद्मवेशरे केही जणे उपस्थित होई तांकर कर्तव्यटी को संपादन करिथिबारु से एठी कृतज्ञ अछंती से भगवान को प्रेज करुछंती कृतज्ञता ज्ञापन करुछंती लेट्स लर्न सम की पॉइंट्स फ्रॉम दिस पोएम थीम हेउछि गॉड्स प्रेजेंस इज एवरीवेयर एंड ही लव्स ऑल एंड बिस्टोज ब्लेसिंग्स ऑन एवरीवन भगवान कर प्रेजेंस सब जगह अच्छी एंड ही लव्स ऑल समस्त स्नेह भल पाइबा समस्त समान एंड बेस्टोज ब्लेसिंग्स ऑन एवरीवन समस्त आशीर्वाद से वर्षा करिथांती जेमिति कि सूर्य समस्त किरण वर्षा करती सही परि भाव में भगवान तांकर आशीर्वाद समस्त समान रूप से वर्षा करिथांती यह हेउछि थीम कहीं भगवान एक्जिस्टेंस तांकर अवस्थिति तांकर उपस्थिति तांकर दया बा करुणा समस्त उपलब्ध होता है फॉर्म हेउछि कौन ए पोएम रो फॉर्म हेउछि बालाड यह को एक बालाड फॉर्म रे पोएट लिखिछंती बालाड कहले यह एक कविता बा सॉन्ग बा गीत जहाँ कि गोटे स्टोरी को कंटेन करि थाए रेगुलर राइम पैटर्न सहित छोट छोट स्टांजा को नहीं स्टांजा कहले एठी पोएम टी को चारोटी स्टांजा को नहीं कंपोज करा जाइछि सॉरी इट्स ए मिस्टेक पोएम टी को 12 स्टांजा को नहीं पोएम टी को कंपोज करा जाइछि प्रत्येकटी स्टांजा रे चारोटी लेखाएं लाइन्स रही यह हूँ स्टांजा सिस्टम ये पोएम रो राइम स्कीम जदि आम कहूचे एठी रेगुलर राइम रही थ्रू आउट दी पोएम राइम स्कीम हूँ ए बी सी बी तो ये वे रे कंप्लीट पोएम को कंपोज करा जाइछि 12 स्टांजा को नहीं तो कंप्लीटली ये पोएम टी को अति सुंदर भाव में तार राइम स्कीम कन्स्टांट अच्छी ए बी सी बी 12 स्टांजा रहिला
बालाड होची फॉर्म पुणी थीम होची रिलीजियस सो एठी आमर पोएम टी कंप्लीट होची द बालाड ऑफ फादर गिलिगन जदि वीडियोटी पसंद योग्य होता है देन डू लाइक सब्सक्राइब एंड कमेंट थैंक यू फॉर वाचिंग कीप लर्निंग कीप ग्रोइंग थैंक यू अगेन